ፋሪሳባቱን ኢየሩሳሌም ፈይደ ሙሴ ህጋ ተማርሲያ አማሬ ዳሰቱ ኢየሱስ አኩሺቄ እድኑ ኢየሱስ ካለያዋን ቱፈ እቱ ቱና ኩሻኒ ሄዋጋያቤ መጨተናን ቁማሚያዋን ተበእድኑ አይስ ጎፈ ፋሪሳባቱን አይሁድ አሳይ ኡባይ ባረንቱ አዋቷ ወጋና ጌደ ባረንቱ ኩሻሎ እቲ መጨተናን ሚኪኑ ቃሲ ገያ ፈይደካ መጨተና እንደ ኢደ ሚኪኑ ቃሲ ኡንቱ ባረንቱ አዋቷ ፓከ ዳራ ጮረ ወጋይደ ሄበካ ዋንጫ ከሪያ ብራታ ፈመደ ደሚሻነ አርሳ ሜቂያ ወጋ ፋሪሳባቱ ነ ሙሴ ህጋ ተማርሲያ ወንቱ ኢየሱሳ ኔና ካለያ ወንቱ አይስኑ አወቷ ወጋ ካለና እጽይደ ባረንቱ ኩሻ መጨተና ንቁማሚኖ ያጌደ ኦቼድኖ ኢየሱስ ኡንቱንታ ሐዋዳን ያጌደ ኢሲያስ ቲምቢት ያውዴደ ወዴ እንተቱባ ሎ አማላቲያ ኢታቱባ ጻፈደ ባዳንካ ጾሳይ ሀዌ አሳይ ታነ ባረ ቦላ ዶናን ቦንቺ ሽኒ ኡንቱቱ ወዘናይ ታፈ አኳንዲ አሳይ ታው ሜላ ጎይኒ አይሲ ጎፔ አሳይ ኦትሴ ዳዛዟ ጾሳ ህግያ ማለት ሲደ ተማሪሴ ጌደ ያጊደ ቲምቢት ያቱሙ አውዴደ ጾሳ ዳዛዟ ሂንቲ አጊደ አሳ ኦጋ ሚኒ ሲዲና ጊታ ያጌደ ቃሲካ ኢየሱስ ኢንተቱ ኢንተ ወጋ ናጋናው ጾሳ ዳዛዟ አጊታ አይሲ ጎፔ ሙሴ ኒያባኔ ነዳዮ ቦንቻ ቃሲ ባሪያባኔ ባሪያአቶ ቦሪያቤ ሃይቋም ሙረቶ ያጌደ ሽኒ እትውራው ባሪያዋ ወይ ባሪያአቶ ማዲያ ባይደ ሽን ኢ ሀበ ቁርባንያ ሀዋ ጉሳይ ጾሳ ባጊያዋ ጎፔ ኢ ባሪያዋ ወይ ባሪያአቶ ወደፐ ማዳናዋ አይነ ኮይኪታ ሃኖታን ሂንተ ኢንተቱ ወጋ ናጋናው ጾሳ ቃላ ኮሊደ ሄዋ ማላዳሮባ ኦትሲታ ያጌደ ኢየሱስ ጮራሳ ቃሲ ከበረኮ ጤሲደ ኡባይ ታኒ ጊያዋ ሲስተን አከክቴ አሳፈ ከሲያዌ አሳቱን ሲያዋ ፒአቲን ካረፈ አሳ ጊዶ ገሊደ አሳቱን ሲያባይ አይነ ባዋ ሲሰናው አይትሳይ ዲያውራይ ኦኒነ ሲሱ ያጌደ ኢየሱስ ጮራሳ አጊደ ሶይ ገሌደ ወደ አካሊያዋንቱ ሄሌሚ ሷባ አኦቼድኖ ኢኡንቱንታ ሂንተ ቶከ ቃሲ ገሊበን ካረፈ አሳ ወዘናን ገሊያ ባይ አይነ አሳቱን ሰናው ዳንዳይና ዋ አከክቴ አይሲ ጎፔ ቁማይ አሳ ኡሉዋ ጊዶ ገሊደ ካሬው ከሲያ ዋፒያቲን አሳ ወዘና ጊዶ ገለና ያጌዳ ሐዋዳንካ ኢየሱስ ቁማ ኡባይ ቱና ግደና ዋ አርሴዳ ቃሲ ከ ኢየሱስ ሐዋዳን ያጌዳ አሳቱን ሲያ ባይ አሳ ወዘና ጊዶ ፈከሲያ ባ አይሲ ጎፔ አሳ ወዘና ጊዶ ፈከሲያዌ ኢታቆፋ ወሹሚያዋ ውኢያዋ ወሪያዋ ጫራተጻ ዮራተጻ ኡዚያ ወይ ባረናዶሲያዋ ኢታተጻ ወይ ጭሚያዋ ገንያ ማጫዋ አሞትያዋ ቃናቲያዋ ቦሪያዋ ወይ ዝግሪያዋ አይዩዋ ኤያተጻ ሃይ ኢታባይ ኡባይ አሳ ወዘና ጊዶ ፈከሲደ አሳቱንስ ያጌዳ